ສະຫວັດດີທຸກທ່ານຄືເກົ່າຄືເດີມຈ້າ. ມື້ນີ້ແຫວວເພິ່ງໄດ້ຮັບຂອງຈາກເຄີຣີ ເປັນໂທລະສັບມືຖື ຖືສັ່ງອອນລາຍມາ ໂພໂຄ M8 Pro 5G. ດຽວເຮົາມາແກະກ່ອງກັນຈ້າພີ່ນ້ອງ ວ່າຂ້າງໃນຊິເປັນຈັ່ງໃດເນາະ. ກ່ອນອື່ນກ່ອນໄກກໍຂໍຂອບຄຸນຄຸນພີ່ຜູ້ໃຫຍ່ໃຈດີເດີຈ້າ ທີ່ມາດາມສາຍພິນ ທີ່ອະນຸເຄາະມືຖືນະຄະ ໃຫ້ແຫວວເນາະ. ຂອບຄຸນພີ່ສາວສຸດສວຍ ຂອບຄຸນພີ່ສາວທີ່ມອບສິ່ງດີໆນະຄະ ໃຫ້ກັບແຫວວຈ້າ. ຂໍໃຫ້ຄຸນພີ່ສຸຂະພາບແຂງແຮງເດີ ລ່ຳລວຍເງິນທອງເນາະ. ຄິດ ແລະ ຫວັງປາດຖະໜາສິ່ງໃດກໍຂໍໃຫ້ໄດ້ສິ່ງນັ້ນເດີພີ່ເດີ. ມາຮອດມື້ນີ້ເລີຍຈ້ານີ້ ເຫັນບໍ່ພີ່ນ້ອງ? ໂພໂຄ ໂທລະສັບເຄື່ອນທີ່ ລະບຸໃນຂ້າງຕົ້ນ ຜະລິດທີ່ປະເທດຈີນ. ຕົວແທນຂາຍ ນຳເຂົ້າໂດຍບໍລິສັດຊຽວມີ ໂອ ຜະລິດໂດຍປະເທດຈີນ ບໍລິສັດຊຽວມີເທັກໂນໂລຢີ ປະເທດໄທຈຳກັດ ຢູ່ທີ່ສະຖານທີ່ຕັ້ງຢູ່ຖະໜົນເພັດບຸລີຕັດໃໝ່ ແຂວງບາງກະປິ ເຂດຫ້ວຍຂວາງ ກຸງເທບ. ມາເບິ່ງກັນເລີຍຈ້າພີ່ນ້ອງ. ສະເປັກທີ່ແຫວວສັ່ງມານີ້ຄື ເອົາອອກຈັ່ງໃດ? ນີ້ ຄືແຣມ 8 ເອີຍ ແຣມ 12 ຈ້າພີ່ນ້ອງ. ຕອນແລກວ່າຊິເອົາອັນ ຊຳຊຸງ A56 ປາກົດວ່າສັ່ງຢູ່ໃນລາຊາດ້າ ທີ່ຮ້ານຄ້າທີ່ເປັນມາດຕະຖານຂອງເຂົາຫັ້ນນະ ເຫຼືອຢູ່ເຄື່ອງດຽວ. ແຕ່ທີ່ນີ້ຮອດມື້ຊິສັ່ງ ປາກົດວ່າເຂົ້າໄປດູຂອງມັນໝົດ. ແຕ່ຢູ່ໃນຮ້ານຄ້າທົ່ວໄປນັ້ນຍັງມີຢູ່ຈ້າ ແຕ່ວ່າກໍບໍ່ໝັ້ນໃຈ ເພື່ອຫາເຂົາເອົາເຄື່ອງໄປໂມ້ໄປຫຍັງຫັ້ນນະ. ແຫວວກໍເລີຍມາເລືອກເອົາເປັນ ໃນໃຈກໍມີຢູ່ສອງຕົວ ຄືໂພໂຄລຸ້ນນີ້ກັບອັນຊຳຊຸງ A56 ນັ້ນແຫຼະ ແຕ່ວ່າເອນອຽງໄປທາງຊຳຊຸງ A56 ມັນຫາບໍ່ໄດ້ ແຫວວກໍເລີຍໄດ້ເລືອກສັ່ງໂພໂຄນະຄະ. ໂຕນີ້ແຫວວສັ່ງມາເປັນແຣມ 12 ໂອ້ ສວຍເນາະພີ່ນ້ອງ ແຣມ 12 ຮາດດິສເພິ່ນ 512 ກ້ອງຫຼັງ 50 ເມກະໄບ ກ້ອງໜ້າ 32. ທີ່ນີ້ເປັນຫຍັງຈັ່ງເລືອກສັ່ງໂຕນີ້ແມ່ນບໍ່? ໜຶ່ງລະ ແຫວວຢາກໄດ້ແບັດ ສອງ ຢາກໄດ້ກ້ອງໜ້າທີ່ເຍີະ ກ້ອງໜ້ານີ້ 32 ລ້ານ ກ້ອງຫຼັງ 50 ແລ້ວກໍຖ່າຍ 4K ໄດ້ ສຳລັບກ້ອງຫຼັງ ແລ້ວກໍມີກັນສັ່ນໃຫ້ພ້ອມຈ້າພີ່ນ້ອງຈ໋າ. ແຫວວຖາມທາງຮ້ານເພິ່ນວ່າມັນຕິດຕັ້ງອັນນີ້ເປັນເຄື່ອງແຫວວສັ່ງຈາກ Official ຂອງໂພໂຄໂດຍຕົງນະຄະນີ້ ບໍ່ແມ່ນສັ່ງນຳຮ້ານຄ້າທົ່ວໆໄປ ຄືເຂົາມີຮັບປະກັນໃຫ້ 2 ປີ ສຳລັບຈໍ ສຳລັບກະຈົກເນາະ. ແບັດກະ 6500 ສິ່ງທີ່ແຫວວຕ້ອງການກໍຄືວ່າມີກັນສັ່ນຫັ້ນແຫຼະ ໃຜຢາກໄດ້ກັນສັ່ນ. ໂອ້ ສວຍຫຼູ ສວຍຫະຫຼູຫະຫຼາມາກເລີຍຈ້າພີ່ນ້ອງ. ສັ່ງມາສີຂຽວ ນີ້ຈ້າ ກ້ອງສວຍງາມມາກ ວັດສະດຸດີ. ຂ້າງຫຼັງນີ້ໜ້າຊິເປັນພາສຕິກຕິ ເຂົາເອີ້ນອີ່ຫຍັງ ແຫວວກໍບໍ່ຮູ້ ບໍ່ແມ່ນສະເປັກເນາະພີ່ນ້ອງເນາະ. ເອົາວ່າຄວາມຕັ້ງໃຈຂອງແຫວວ ເປັນຫຍັງແຫວວຈັ່ງເລືອກຊື້ ກໍຄືວ່າ ໜຶ່ງ ຕ້ອງການແບັດຫຼາຍ ສອງ ຕ້ອງການກ້ອງຖ່າຍວິດີໂອມີກັນສັ່ນ ສາມ ຕ້ອງການກ້ອງໜ້າຫຼາຍ ແລ້ວກະອີກຢ່າງໜຶ່ງ ເວລາເຮົາຖ່າຍວິດີໂອ ຫຼືວ່າເຮົາໄລຟ໌ສົດ ຕ້ອງບໍ່ຢາກໃຫ້ອັນເຄື່ອງມັນຮ້ອນ. ໂພໂຄໂຕນີ້ຕົງສະເປັກທີ່ແວວຢາກໄດ້ທຸກຢ່າງນະຄະ ເປັນ Snapdragon 7 Gen 4 ຊຶ່ງ Snapdragon ເນີ້ຍ ເຂົາບໍ່ແມ່ນຕົວທີ່ເລັວ ບໍ່ແມ່ນຕົວທີ່ເລັວ ແຕ່ວ່າເວລາເຮົາໄລຟ໌ ເຂົາກໍຊິບໍ່ຄ່ອຍຮ້ອນຄືກັນ ຊຶ່ງແຕກຕ່າງຈາກ Samsung A56 ອັນ A56 ນີ້ ເຂົາຊິເປັນລະບົບປະຕິບັດຂອງເຂົາເປັນ Exynos ຊຶ່ງຄວາມເລັວມັນຈະເລັວກວ່າອັນ Snapdragon ແຕ່ວ່າມັນຫາກຮ້ອນຈ້ະພີ່ນ້ອງ ມັນຮ້ອນ. ສະເປັກນອກນັ້ນກໍຊິຄ້າຍໆກັນ. ທີ່ຄວາມແຕກຕ່າງທີ່ແວວຕັດສິນໃຈກໍຄືວ່າ ຕົວນີ້ກໍຄືວ່າກ້ອງໜ້າມັນຈະຕ່າງຈາກ Samsung Galaxy A56. Samsung Galaxy A56 ຮູ້ສຶກວ່າກ້ອງໜ້າມັນຈະແຄ່ 12 ລ້ານ ແຕ່ຕົວນີ້ມັນ 32 ລ້ານ. ຈຸດປະສົງກໍຄືເຮົາຕ້ອງການເອົາມາຖ່າຍເຮົາ ເວລາເຮົາໄລຟ໌ ເວລາເຮົາຂຶ້ນ StreamYard ກັບໝູ່ກັບພວກເນາະ ພີ່ນ້ອງເນາະ. ແລະ ອີກຢ່າງໜຶ່ງທີ່ຄວາມແຕກຕ່າງ ວາງໄວ້ກ່ອນສຳລັບຈໍ. ໃນນີ້ມີຫຍັງອີກ? ໂອ້ ມີເຄສ ມີເຂັມຈິ້ມຊິມ ມີຝາຫຼັງ ມີອັນຝາຫຼັງແຖມມາໃຫ້ ເປັນພລາສຕິກ ໄວ້ສຳລັບໃສ່ຂ້າງຫຼັງມັ້ງ. ດຽວຢ່າຟ້າວໃສ່ເນາະ. ທີນີ້ອີກຢ່າງໜຶ່ງທີ່ແວວເລືອກເອົາ ເລືອກຕັດສິນໃຈກໍຄືວ່າ ມັນໄດ້ຊາດເລັວທີ່ 100 ວັດ. ນີ້ຄືຊາດເລັວຂອງເຂົາ ແລ້ວກະທີ່ສຳຄັນນະຄະ ເຮົາຈະໄດ້ຫົວຊາດ ນີ້ 100 ວັດເລີຍ ໜັກອຶ້ງເລີຍ. ຊຶ່ງໃນ Samsung ເຂົາບໍ່ມີໃຫ້ນະຄະ ອຸປະກອນແຖມ ເຮົາຕ້ອງໄປຊື້ເອງເນາະ. ນີ້ລະທີ່ແວວຕັດສິນໃຈຊື້ເຂົາກໍໄດ້ ຮູ້ສຶກວ່າເຂົາບໍ່ເອົາປຽບເຮົາຫັ້ນນະ. ຈັ່ງຍີ່ຫໍ້ Samsung ນີ້ ເຮົາຊື້ແລ້ວເຮົາຕ້ອງໄປຫາຊື້ຫົວຊາດອີກຕ່າງຫາກຈັ່ງຊີ້ແໝ. ແວວກໍເລີຍມີຄວາມຮູ້ສຶກວ່າ ເອີຍ ມັນຄືຈັ່ງບໍ່ແຖມມາໃຫ້ເຮົາໃຫ້ມັນລຽບຮ້ອຍ ຊິໃຫ້ເຮົາໄປຊື້ຫຍັງ ເຮົາຊື້ກໍແພງແລ້ວເນາະ. ແລ້ວກໍອີກ ລາຄາ Samsung ທີ່ແວວດູ ນະຕອນນັ້ນ ຮູ້ສຶກວ່າຈະແພງກວ່າໂຕນີ້ 1,000 ກວ່າບາດນະຄະ. ໂຕນີ້ແວວຊື້ມາ ແຣມ 12 ກິກ ຄວາມຈຸ 512 ເມັກ ຄວາມຈຸ 512 ກິກກະໄບຕິ ເຂົາເອີ້ນອີ່ຫຍັງ ຄວາມຈຸອະ ໃນລາຄາ 10,309 ບາດ. ແຕ່ວ່າຖ້າແຣມ 8 ອະ ແຣມ 8 ຈະຖືກກວ່ານີ້ນະຄະ 8,000 9,000 ມັ້ງ ແວວວ່າ ແວວນັ້ນ ຕອນແລກແວວວ່າຊິກົດແຣມ 8 ພໍດີ ຖ້າເຮົາມາຄິດອີກ ເພີ່ມອີກໜ້ອຍໜຶ່ງເນາະ ເພີ່ມລາຄາ ເພາະວ່າພີ່ເພິ່ນໂອນເງິນມາໃຫ້ແວວຢູ່ແລ້ວນະ ເຮົາມາເພີ່ມເງິນອີກຈັກໜ້ອຍໜຶ່ງ ເຮົາຊິໄດ້ແຣມ 12 ແວວກໍເລີຍຕັດສິນໃຈເອົາແຣມ 12 ເພາະຕ້ອງການຄວາມເລັວໃນການຂຶ້ນ StreamYard ຂຶ້ນຫຍັງນັ້ນເອງ ພີ່ນ້ອງຈ້າ. ກ້ອງແວວເນີ້ຍ ກ້ອງ S9 ແວວເນີ້ຍ ມັນບໍ່ຄ່ອຍຊູມ. ກະຄ່າວໆປະມານນີ້ລະເນາະ ພີ່ນ້ອງເນາະ. ຄວາມແຕກຕ່າງທີ່ແວວຕັດສິນໃຈເອົາ Poco M8 Pro ຕົວນີ້ ມີກັນສັ່ນຄືກັນກັບ Samsung A56 ກ້ອງຫຼັງ 50 ເມັກ ແລ້ວກະກັນຝຸ່ນກັນນ້ຳລະດັບສູງ ກະຈົກກ້ອງ ກະຈົກຂ້າງໜ້າຈໍນີ້ກະເປັນຢ່າງດີ. ທີ່ຄວາມພິເສດຂອງເຂົາອີກຢ່າງກະຄື ເຂົາໂດນນ້ຳໂດນຫຍັງນີ້ ມັນກະຍັງຊິທັດສະກຣີນໄດ້ນະພີ່ນ້ອງ. ເຮົາບໍ່ຕ້ອງໄປເຊັດໄມ້ເຊັດມື ເຊັດຈໍໃຫ້ມັນແຫ້ງກ່ອນ ເຮົາຈັ່ງຄ່ອຍໃຊ້ມັນແໝ ມັນໃຊ້ໄດ້ເລີຍນະ ມັນບໍ່ມີຜົນເນາະ. ຄືສິ່ງທີ່ແວວຕັດສິນໃຈເອົານີ້ກໍຄືໜຶ່ງນັ້ນແຫຼະ ຄືຈັ່ງແວວວ່າໜຶ່ງເປັນກ້ອງຖ່າຍ 4K ໄດ້ ແລ້ວກໍມີກັນສັ່ນໃຫ້ເຮົາ ເພາະວ່າເຮົາເຮັດເປັນຢູທູບເບີນີ້ ບາງເທື່ອເວລາເຮົາ ມັນມີບາງຄັ້ງທີ່ເຮົາບໍ່ໄດ້ໃຊ້ຂາຕັ້ງກ້ອງຢູ່ກັບທີ່ໄງ ເຮົາຕ້ອງໃຊ້ໄມ້ເຊລຟີແມ່ນບໍ່ລະ ຖື ຫຼືວ່າໃຊ້ມືເຮົາຖືນີ້ເດີນຖ່າຍ ທີນີ້ຖ້າມືຖືເຮົາບໍ່ມີກັນສັ່ນນະ ພາບມັນກະຊິເຮັດໃຫ້ຄົນເບິ່ງລາຍຕາວ່າຊັ້ນເຖາະໄປ. ແລ້ວກະອີກຢ່າງໜຶ່ງກະຄືກ້ອງໜ້າທີ່ເຂົາໃຫ້ມາເຖິງ 32 ລ້ານ ອັນນີ້ກະຕອບໂຈດໃນການທີ່ຈະ ເວລາເຮົາຂຶ້ນສະຕຣີມຢາດ ເຮົາກະຢາກ ເຮົາຕ້ອງການກ້ອງທີ່ມາສ່ອງຫາເຮົາແມ່ນບໍ່ລະ? ແລ້ວກະອີກຢ່າງໜຶ່ງກະຄືລະບົບປະຕິບັດການຂອງເຂົາຄື Snapdragon 7 Gen 4 ຊຶ່ງປົກກະຕິ Snapdragon ນີ້ເຂົາຊິບໍ່ແມ່ນຕົວທີ່ເລັວ ແຕ່ສິ່ງທີ່ Snapdragon ມີກະຄືມັນບໍ່ຮ້ອນຈ້ະພີ່ນ້ອງ ບໍ່ເປືອງແບັດ ບໍ່ກິນແບັດ. ແຕ່ທີນີ້ເຂົາໃຫ້ມາ Snapdragon ຕອນນີ້ມັນມີ 8 Elite ແຕ່ວ່າຂອງແວວນີ້ໄດ້ 7 Gen 4 ນີ້ກະຄືສູງວ່າຊັ້ນເຖາະໄປ Poco ໂດນນີ້. ແລ້ວກະສິ່ງທີ່ຊອບອີກຢ່າງກະຄືນີ້ຈ້ະ ເຂົາໃຫ້ສາຍຊາດກັບອັນຕົວຊາດມາ 100 ວັດເລີຍ ໄດ້ແບັດອີກ 6500 ຊຶ່ງແວວວ່າມັນຄຸ້ມຄ່າກັບລາຄາເນາະ. ດຽວແວວຈະຖິ້ມລິ້ງໄວ້ເປັນອັນບໍລິສັດ Poco ປະເທດໄທເລີຍນະຄະ ຫາມີພີ່ໆເພື່ອນໆຢາກລອງເອົາມາໃຊ້ເບິ່ງຄືແວວເນາະ ວ່າເອົາມາໃຊ້ຖ່າຍງານວິດີໂອ ຖ່າຍງານອີ່ຫຍັງອີ່ຫຍັງຈັ່ງຊີ້ ຫາມີຄົນຢາກໄດ້. ທີນີ້ລາຄາຈະຂຶ້ນຈະລົງນະ ມັນແລ້ວແຕ່ຊ່ວງໂປຊ່ວງຫຍັງຂອງເຂົາ ຫຼືວ່າແລ້ວແຕ່ ID ຂອງແຕ່ລະຄົນທີ່ເຂົ້າໄປໃນ Lazada ເນາະ ມັນບອກບໍ່ໄດ້ວ່າຊິໄດ້ລາຄາຖືກກວ່າແວວ ແພງກວ່າແວວ ຫຼືເທົ່າກັນກັບແວວ ເພາະໃນແຕ່ລະຄົນມັນໄດ້ສ່ວນລົດ ໂຄດລົດບໍ່ຄືກັນນະ. ເອົາເປັນຈັ່ງໃດວ່າ ແວວຊິປັກລິ້ງເອົາໄວ້ ຖ້າມີຜູ້ໃດສົນໃຈກໍລອງກົດເຂົ້າໄປເບິ່ງ ເພື່ອຊ່ວງທີ່ພີ່ນ້ອງຢາກໄດ້ນັ້ນ ມັນໄດ້ຖືກກວ່າແວວ ເພາະວ່າແວວເຄີຍໄດ້ຍິນວ່າເມື່ອ 5 ເດືອນທີ່ແລ້ວນັ້ນນະຄະ ຕອນນີ້ເຂົາເພິ່ງຜະລິດມາເມື່ອປາຍປີທີ່ແລ້ວເນາະ ເມື່ອປາຍປີທີ່ແລ້ວ ວັນທີ 12 ເດືອນ 2 ປາຍປີ 2568 ນະ. ຕອນນີ້ກະເດືອນກໍລະກະດາ 2569 ກະ 5-6 ເດືອນ. ຕົວນີ້ຕອນອອກມາໃໝ່ໆ ບາງຄົນເຂົາກົດໂຄດສ່ວນລົດໄດ້ເຫຼືອຢູ່ 9000 ກວ່າເອງນະຄະ. ພີ່ນ້ອງ ມີສາມສີ ແວວເລືອກສີຂຽວ ຄົນເກີດວັນພຸດມັກສີຂຽວເພິ່ນວ່າ. ເອົາ ໂອເຄ ດຽວແວວຊິ ມື້ອື່ນຈັ່ງຊິໄດ້ເປີດເຄື່ອງໃຫ້ພີ່ນ້ອງເບິ່ງເດີ. ຕອນນີ້ແວວຕ້ອງໄປແກ້ໄຂເລື່ອງຊິມກ່ອນ ໄປຫາ AIS ໄປໃຫ້ເຂົາປ່ຽນເປັນຊິມນາໂນກ່ອນ ເພາະວ່າຊິມມັນໃຫຍ່ມັນໃຊ້ບໍ່ໄດ້ເນາະ. ໂອເຄຈ້າ ຄລິບນີ້ກໍໜ້ອຍໆສັ້ນໆສ່ຳນີ້ລະ. ສະເປັກ ຮູ້ລາຍລະອຽດບໍ່ຫຼາຍຈ້າພີ່ນ້ອງ ຮູ້ຕັ້ງແຕ່ວ່າສ່ວນທີ່ຕົວເອງຊອບຖືກໃຈຈຶ່ງຕັດສິນໃຈຊື້ ກະບອກພີ່ນ້ອງໄປໃນຄລິບແລ້ວເນາະ. ສ່ວນສະເປັກເລິກໆ ຄວາມລະອຽດອັນໃນການໃຊ້ຫັ້ນ ໃຫ້ພີ່ນ້ອງໄປຫາດູໃນຊ່ອງທີ່ເພິ່ນຣີວິວລະອຽດເອົາໄວ້. ກ່ອນແວວຊິຊື້ ແວວກໍເຂົ້າໄປເບິ່ງຫຼາຍຊ່ອງເດ້ລະ ຊຶ່ງມັນກໍລະອຽດ ແລ້ວກໍຕອບໂຈດຂອງແວວ. ເວລາແວວເຂົ້າໄປເບິ່ງນີ້ ແວວກໍຊິເຂົ້າໄປເບິ່ງ ແລ້ວກໍມາປຽບທຽບວ່າເຮົາຕ້ອງການອີ່ຫຍັງ ແລ້ວໃນມືຖືເຄື່ອງໃດມັນມີແດ່ຫັ້ນນະ. ກໍປາກົດວ່າສິ່ງທີ່ຕ້ອງການນັ້ນກໍຄືຢູ່ໃນ Oppo ໂອ ຢູ່ໃນອັນ Samsung A56 ກັບ Poco M8 Pro ຕົວນີ້ມີຄ້າຍໆກັນນະຄະ ແຕ່ວ່າສິ່ງໜຶ່ງທີ່ເລືອກແຕກຕ່າງຈາກຄວາມຕ້ອງການແວວເດ້ນີ້ ສິ່ງໜຶ່ງທີ່ມັນແຕກຕ່າງຈາກອັນ Samsung A56 ກໍຄື ໜຶ່ງ ເຂົາໃຫ້ຕົວນີ້ຈ້ະນີ້ ເຂົາໃຫ້ຕົວນີ້ມາເນາະ ເຂົາໃຫ້ສາຍຊາດກັບເຕົ້າຊາດມັນມາ 100 ວັດເລີຍ. ແລ້ວກະອີກຢ່າງໜຶ່ງທີ່ຕັດສິນໃຈເອົາ A56 ກໍຄືລະບົບປະຕິບັດການ Snapdragon 7 Gen 4 ນັ້ນແຫຼະພີ່ນ້ອງ. ເພາະວ່າເທົ່າທີ່ແວວດູກໍຄື Snapdragon ນີ້ເຂົາຈະບໍ່ກິນແບັດ ແລ້ວເວລາເຮົາໄລຟ໌ສົດມັນຈະບໍ່ຮ້ອນຄືແວວວ່າເນາະ ກໍເລີຍເລືອກຕັດສິນໃຈເອົາ Poco M8 Pro ມີສອງຂະໜາດ ຄືແຣມ 8 ກັບແຣມ 12 ເດີພີ່ນ້ອງເດີ. ເພີ່ມເງິນອີກນິດໜຶ່ງ ເຮົາກໍຊິໄດ້ແຣມ 12 ແຕ່ວ່າແຣມ 8 ກໍເຫຼືອເຟືອລະ ແວວວ່ານະ. ແຕ່ວ່າລຸ້ນນີ້ເຂົາເພີ່ມອັນ memory card ບໍ່ໄດ້ເດ້ພີ່ນ້ອງ ແລ້ວກໍບໍ່ມີແຈັກຫູຟັງ. ເມື່ອເຂົາເພີ່ມ memory card ບໍ່ໄດ້ ແວວກໍເລີຍເລືອກຄວາມຈຸຂອງເຂົາຫຼາຍ ຄື 512 ກິກະໄບນັ້ນເອງ. ໂອເຄຈ້າ ຫາກພີ່ນ້ອງສົນໃຈກໍລິ້ງຢູ່ຂ້າງລ່າງເດີຈ້າເດີ. ຂອບຄຸນຈ້າ.